སློབ་གྲོགས་རྣམ་པ། དེ་རིང་ང་ཅག་དབྱིན་ཇིའི་བརྡ་སྤྲོད་གི་ནང་གི་གཟུགས་འགྱུར་ལས་ཚིག་དང་གཟུགས་མི་འགྱུར་ལས་ཚིག་ནང་གི་གཟུགས་མི་འགྱུར་ལས་ཚིག་སློབ་ཁྲིད་རྒྱུ་ཡིན། དེས་ན་གཟུགས་འགྱུར་བ་དང་གཟུགས་མི་འགྱུར་བ་ཟེར་གོ་རེ་དེའི་འདིའི་སྐབས་ཀྱི་བྱ་ཚིག་བཤད་གོ་ནི་རེད། དེས་ན་གཟུགས་མི་འགྱུར་བའི་ལས་ཚིག་ཡིན་ན་ཁིར་གེ་གཏན་ནས་མི་འགྱུར་བ་ཨེ་རེད་ཅེ་ན། གཏན་ནས་མི་འགྱུར་བ་མ་རེད། ཁིར་གེ་ཁྱོན་ཡོངས་ནས་འགྱུར་མི་འགྱུར་དེ་བཤད་གོ་ནི་རེད། སྤྱིར་བཏང་གི་ན་གཟུགས་མི་འགྱུར་བའི་ལས་ཚིག་ལ་ཡང་ཁིར་གེ་འགྱུར་སྟངས་ནང་གསེས་གི་ཁ་ཤས་ཡོད་གི། གཞུག་ནས་ཅིག་དཔེར་བརྗོད་གི་ལམ་ནས་འཆད་རྒྱུ། ད་དཔེ་འཇོག་ནས་དང་པོ་མོ། Work ལྟ་བུ་ཡིན་ན་ཁིར་གེ་ཐད་ཀར་དུ་གཟུགས་འགྱུར་གོ་རེ་བྱ་ཚིག་གི་རྗེས་སུ་ ED འཇོག་གོ་ནི་རེད། འོ་ཡ། བྱ་ཚིག་གི་རྗེས་སུ་ ED བཞག་བཏང་ན་ཁིར་གེ་གཟུགས་འགྱུར། ཁིར་གེ་འགྱུར་ཚུལ་དང་པོ་དང་པོ། གཉིས་པ་བོ་ཡིན་ན་བྱ་ཚིག་གི་ཡི་གེ་མཐའ་མ་དེ་དབྱངས་ཡིག་ཡིན་ན། དབྱངས་ཡིག་E ཡིན་ན་དེ་རྗེས་སུ་ D འཇོག་རྒྱུ། དབྱིན་ཇི་ལ་ཁིར་གེ་གསལ་བྱེད་ 26 ཡོད་པ་དང་། གསལ་བྱེད་ 26 གི་ནང་ན་ཁིར་གེ་དབྱངས་ལྔ་ཡོད་ནི་རེད། དབྱངས་ལྔ་བོ་གང་རེད་ཟེར་ན། ད་ནི། A། E། I། O། U། འོ་ཡ། དབྱངས་ལྔ་བོ་འདི་ཚོ་རེད། འོ་ཡ། ཁིར་གེ་བྱ་ཚིག་གི་ཡི་གེ་མཐའ་མ་དབྱངས་ཡིག་E ཡིན་ན་རྗེས་སུ་ D འཇོག་གོ་ནི་རེད། དཔེ་འཇོག་རྒྱུ་ན། Close སྒོ་ལ་སོགས་པ་གཏན་ནོ་དོན་རེད་ལ། འོ་ཡ། ཁིར་གེ་བྱ་ཚིག་གི་ཡི་གེ་མཐའ་མ་E ཡིན་ནོ་རྐྱེན་གིས་ད་རྗེས་སུ་ D འཇོག་རྒྱུ། འདི་ཁིར་གེ་འགྱུར་ཚུལ་གཉིས་པ་བོ་རེད། འོ་ཡ། ཁིར་གེ་འགྱུར་ཚུལ་གཉིས་པ་བོ། འགྱུར་ཚུལ་གསུམ་པ་དེ། Why ལ་ཡང་ཁིར་གེ་འགྱུར་ཚུལ་གཉིས་ཡོད་གི། དང་པོ་བོ་ཡིན་ན་ཁིར་གེ་བྱ་ཚིག་གི་ཡི་གེ་མཐའ་མ་དེ་ Y ཡིན་པ་དང་། དེའི་སྔོན་གི་ཡི་གེ་དེ་གསལ་བྱེད་ཡི་གེ་ཡིན་པ། དབྱངས་ཡིག་མ་ཡིན་པར་གསལ་བྱེད་ཡི་གེ་ཡིན་ན་ཁིར་གེ་ Y དེ་ I གི་སྟེང་དང་དེའི་རྗེས་སུ་ ED འཇོག་དགོས་ནི་རེད། ད་དཔེ་འཇོག་རྒྱུ་ན། Study སློབ་སྦྱོང་བྱས་ནོ་དོན་རེད་ལ། འོ་ཡ། ད་ Y དེ་ཉིད་ I གི་སྟེང་དང་དེའི་རྗེས་སུ་ ED འཇོག་དགོས་ནི་རེད། ད་ Y གི་འགྱུར་ཚུལ་དང་པོ་མོ་རེད། ན་ Y གི་འགྱུར་ཚུལ་གཉིས་པ་མོ་ཆི་མོ་ཟེར་ན། ཁིར་གེ་བྱ་ཚིག་གི་ཡི་གེ་མཐའ་མ་དེ་ Y ཡིན་པ་དང་། དེའི་སྔོན་གི་ཡི་གེ་དེ་དབྱངས་ཡིག་ཡིན་ན། ད་ Y དེ་ I འགྱུར་ནི་མ་རེད། ཁིར་གེ་རྗེས་སུ་ ED འཇོག་རྒྱུ། འོ་ཡ། གསལ་བྱེད་ཀྱི་ཡི་གེ་མཐའ་མ་ Y ཡིན་པ་དང་། དེའི་སྔོན་གྱི་ཡི་གེ་དབྱངས་ཡིག་A རེད་ལ། ན་ཁིར་གེ་རྗེས་སུ་ ED འཇོག་རྒྱུ་དེ་རེད། ཁིར་གེ་འགྱུར་ཚུལ་གསུམ་པ་རེད། ད་འགྱུར་ཚུལ་བཞི་བ། ཁིར་གེ་བྱ་ཚིག་གི་ཡི་གེ་མཐའ་མ་གསལ་བྱེད་ཡི་གེ་ཡིན་པ་དང་། དེའི་སྔོན་གྱི་ཡི་གེ་དབྱངས་ཡིག་ཟིག་ན། གསལ་བྱེད་ཡི་གེ་དེ་ཡང་བསྐྱར་ཐེངས་གཅིག་བྲིས་བཏང་ངས་དེའི་རྗེས་སུ་ད་ ED འཇོག་དགོས་ནི་རེད། འོ་ཡ། བྱ་ཚིག་གི་ཡི་གེའི་མཐའ་མ་གསལ་བྱེད་ཡི་གེ་ཅིག་ཡིན་པ་དང་། དེའི་སྔོན་གྱི་ཡི་གེ་དབྱངས་ཡིག་ཟིག་ན། ད་ཡི་གེ་མཐའ་མ་ཡང་བསྐྱར་ཐེངས་གཅིག་བྲིས་བཏང་། དེའི་རྗེས་སུ་ ED འཇོག་དགོས་ནི་རེད། འོ་ཡ། ED། འོ་ཡ། ད་དེ་རིང་གི་སློབ་ཐུན་འདི་སྤྱི་སྡོམ་ཟིག་ཡིན། ཁིར་གེ་གཟུགས་མི་འགྱུར་བའི་ལས་ཚིག་ལ་ཁིར་གེ་འགྱུར་སྟངས་དུ་ཡོད་གི་ཟེར་ན། འགྱུར་སྟངས་བཞི་ཡོད་གི། དང་པོ་མོ་ཡིན་ན་བྱ་ཚིག་གི་རྗེས་སུ་ ED འཇོག་རྒྱུ། གཉིས་པ་མོ་ཡིན་ན་བྱ་ཚིག་གི་རྗེས་སུ་ D འཇོག་རྒྱུ། འོ་ད་གསུམ་པ་མོ་ Y ལ་འགྱུར་སྟངས་གཉིས་ཡོད་གི། འོ་ཡ། འགྱུར་སྟངས་གཉིས་ཡོད་གི། ད་འདི་གཉིས་རེད། གསུམ་པ་མོ་ཡིན་ན་ཁིར་གེ་བྱ་ཚིག་གི་ཡི་གེ་མཐའ་མ་ཡང་བསྐྱར་ཐེངས་གཅིག་བྲིས་བཏང་། དེའི་རྗེས་སུ་ ED འཇོག་རྒྱུ་འདི་མོ་ཟིག་རེད། འོ་ཡ། ད་སྤྱིར་བཏང་གི་སྟབས་བདེའི་སྒོ་ནས་བཤད་ན་འདི་མོ་ཟིག་རེད།